ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་དང་། ཨེ་ནས་གཞན་ཡང་གསན་མཁན་མི་མང་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་ང་ཏང་ག་ཆོ་འཕྲུལ་ཟླ་བའི་དེ་ནས་ཚེས་པ་8་དེ་དེ་ནས་ང་ཏང་ཆོ་འཕྲུལ་ངོ་སྤྲོད་པོ་ཞུ་ཅེས་ཨིན་ནོག་དང་ནང་ཚོགས་ལ། ཨེ་ནས་སོང་པ་སང་ན་ད་དེ་རིང་ཚེས་པ་8་དེ་ཞག་ག་དེ་ནས་ཆོ་འཕྲུལ་པོ་དེ་ནས་དུས་རྒྱུན་ན་དང་མི་འདྲ་བ། ཨེ་ནས་ཡང་ང་ཏང་ཁྱད་པར་ཅན་ཅིག་རྩི་ཡ་ནོག་ཅི་ཡ་ཟེར་ན། ཨེ་ནས་དེ་རིང་གི་དེ་ན་ང་ཏང་དེ་ནས་དགྲ་ཟླ་ཡོད་པའི་ཆོ་འཕྲུལ་ཚེས་པ་1་ནས་8་ཚུགས་པ་ལ་དགྲ་ཟླ་ཡོད་པའི་ཆོ་འཕྲུལ་བརྒྱད་ཡོད་པའི་ནང་དེ་རིང་ཉི་མ་ཐ་མ་བོ་ནོག་སོང་པ་སང་ན་དེ་རིང་ད་དེ་ནས་ག་བཅོམ་ལྡན་འདས་ཀྱིས་ཨེ་ནས་ཆོ་འཕྲུལ་གྱི་སྒོ་ནས་དེ་ནས་རྫོགས་བྱེད་ལ་སོགས་པའི་དེ་ནས་མུ་སྟེགས་པའི་སྟོན་པ་དྲུག་བཅོམ་པའམ། ཨེ་ནས་ད་དེ་དག་ཨེ་ནས་ག་འགྲན་བསྡུར་བཏང་ཅེས་སི་བསམ་བློ་དང་བྲལ་ཏེ། ཨེ་ནས་སྟོན་པ་དྲུག་སོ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 ་ནས་ཨེ་ནས་རང་གནས་སུ་ཨེ་ནས་བསྐྲད་ད་མཛད་དེ་ཡང་མིན་ན་རང་གནས་སུ་ཨེ་ནས་འཁྱམས་བཅུག་ག་མཛད་དེ། ཨེ་ནས་འཁོར་90000་ཨེ་ནས་ག་ནང་པ་སངས་རྒྱས་པའི་ཆོས་ལ་བསྐུལ་བའི་ཆོ་འཕྲུལ་ཞིག་སོང་པ་སང་ན་ཨེ་ནས་དེ་རིང་ང་ཏང་ཚེས་པ་8་པོ་ཁེ་ཏེ་ན་ཡང་དམིགས་བསལ་གྱི་ཆོ་འཕྲུལ་སྟོན་པའི་ཨེ་ནས་དུས་ཆེན་ཁྱད་པར་ཅན་ཅིག་རྩི་ཡ་ནོག་སོང་པ་སང་ན་ད་དེ་རིང་གི་ཆོ་འཕྲུལ་པོ་ང་ཏང་ཅི་ཞུ་ནོག་ཟེར་ན། ཨེ་ནས་བཞུགས་ཁྲིའི་འོག་ན་སྲིན་པོ་ལྔ་ཐོན་ནས། ཨེ་ནས་ག་སྟོན་པ་དྲུག་ཨེ་ནས་གནས་གཞན་དུ་ཨེ་ནས་བསྐྲད་པའི་ཨེ་ནས་ག་ང་ཏང་ཆོ་འཕྲུལ་ལུ་ཞུ་ནོག་ཡང་མིན་ན་སྟོན་པ་དྲུག་ཨེ་ནས་ག་བཅོམ་པའི་ཆོ་འཕྲུལ་ལུ་ཞུ་ནོག་སོང་པ་སང་ན་ད་དེ་ཆོ་འཕྲུལ་པོ་སྟོན་ན་ལ་དེ་ནས་ང་ཏང་ག་རྒྱ་ཆེན་ཚོགས་གཉིས་མའི་ནང་ཅི་གསུངས་སེ་འདུག་ཞུ་ན། ཚེས་བརྒྱད་དབང་པོ་དགུ་སྤྱོད་སེང་ཁྲི་ལ། སྲིན་པོ་ལྔ་ཐོན་རྡོ་རྗེ་འཛིན་བཅས་པས། སྟོན་པ་དྲུག་བཅོམ་90000་སྲིད་ལ་བསྒྲལ། མཐའ་ཡས་ཆོ་འཕྲུལ་བསྟན་ལ་ཕྱག་འཚལ་ལོ་གསུངས་སེ་འདུག་ག་ལེ། སོང་པ་སང་ན་ད་མདང་ནང་ཚོགས་ལ་དེ་ནས་ག་ཨེ་ནས་ང་ཏང་སྟོན་པ་དེ་ནས་པར་དུ་འཕགས་པ་མཉམ་མེད་ཤཱཀྱ་སེང་གེ། གནས་ཁྱད་པར་དུ་འཕགས་པ་དེ་ནས་མཉན་ཡོད། ཨེ་ནས་དུས་ཁྱད་པར་དུ་འཕགས་པ་ཆོ་འཕྲུལ་ཟླ་བའི་ཚེས་པ་8། ཨེ་ནས་འཁོར་ཁྱད་པར་དུ་འཕགས་པ་དེ་ནས་ཀུན་དགའ་བོ་དང་། ཨེ་ནས་ད་འཁོར་དགེ་སློང་གི་དགེ་འདུན་ཨེ་ནས་ཐམས་ཅད་དང་ཨེ་ནས་འཁོར་སྐྱ་བོའི་ཕོ་མོའི་ཚོགས་ཐམས་ཅད། ཨེ་ནས་སྦྱིན་བདག་ཁྱད་པར་དུ་འཕགས་པ་ད་དེ་རིང་གི་སྦྱིན་བདག་པོ་ཨེ་ནས་ང་ཏང་ལྷའི་དབང་པོ་བརྒྱ་བྱིན་གཙོས་པའི་ཨེ་ནས་ལྷ་འཁོར་དང་བཅས་པ་ཨིན་ནོག་སོང་པ་སང་ན་འོ་ད་འོ་དེ་དུས་ཚོད་པའི་ནང་ང་ཟེར་ཏེ་ནོག་སོང་པ་སང་ན་ཚེས་8་ཟེར་མཁན་པོ་ཅིག་ད་མདང་ནང་ཚོགས་ལ་ཡང་ང་ཏང་ཨེ་ནས་མདང་ན་ཚེས་པ་དཔེར་ན་བཟང་པོ་གཉིས་པ་ཟེར་མཁན་ནང་དེ་ནང་ཚོགས་ལ་དགའ་བ་གཉིས་པ་ཟེར་མཁན་པོ་ཚེས་པ་སོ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 འི་མིང་མ་གསུང་ང་། ཨེ་ནས་ཁོ་རང་གི་ག་མངོན་བརྗོད་ཀྱི་ཚིག་ཀུན་བཀོལ་ལ་ཚར་ཏེ་ད་དེ་རིང་ཚེས་པ་8་པོ་ལ་ཚེས་པ་8་ཁོ་རང་གི་ཚེས་པ་8་རང་གི་མིང་རང་མིང་ན་སྨོས་ཏེ་གསུངས་སེ་འདུག་ག་ལེ། སོང་པ་སང་ན་ཚེས་8། དབང་པོའི་དགུ་སྤྱོད་ཟེར་དུས་སྒང་ལ་ལྷའི་དབང་པོ་བརྒྱ་བྱིན་འཁོར་དང་བཅས་པས་ཨེ་ནས་བཅོམ་ལྡན་འདས་འཁོར་དང་བཅས་པ་ཡོངས་སུ་རྫོགས་པ་ལ་ཨེ་ནས་གུས་པས་མཆོད་པའི་སྒོ་ནས་འོ་ད་བསྙེན་བཀུར་དང་། དེ་ན་ཚོགས་ལ་བཞུགས་གནས་དང་འོ་བཞུགས་གདན་ལ་སོགས་པ་འོ་ད་སྦྱིན་བདག་མཛད་མཁན་པོ་སུ་ནོག་ཟེར་ན་ཨེ་ནི་ལྷའི་དབང་པོ་བརྒྱ་བྱིན་ཨིན་ནོག་སོང་པ་སང་ན་དེ་ནས་བརྒྱ་བྱིན་གྱིས་ས་ལེ་ད་རང་གི་དེ་ནས་འབྱོར་པ་དང་བསྟུན་ཏེ་ཨེ་ནི་བཅོམ་ལྡན་འདས་དང་ཨེ་ནི་དེ་ན་ཚོགས་ལ་ཨེ་ནི་འཁོར་མུ་སྟེགས་པའི་ཚོགས་ཐམས་ཅད་དེ་དག་ཐམས་ཅད་ལ་ཨེ་ནི་བཞུགས་གནས་ལ་སོགས་པ་ད་ཁོ་རང་གི་གྲ་སྒྲིག་མཛད་པ་དེའི་ཚེ་ན་ཨེ་ནི་ད་མདང་ནང་ཚོགས་ལ་ཨེ་ནི་ག་ནང་པའི་ཨེ་ནི་རྒྱལ་བློན་དང་དགེ་འདུན་གྱི་ཚོགས་ཐམས་ཅད་ཀྱིས་བཅོམ་ལྡན་འདས་ཨེ་ནི་ག་ཨེ་ནི་བཞུགས་གནས་ན་ཆོ་འཕྲུལ་སྟོན་པའི་འདུན་ཁང་དུ་གདན་འདྲེན་ཞུས། དེ་ན་ཚོགས་ལ་མུ་སྟེགས་པ་རྣམས་ཀྱིས་ཨེ་ནི་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་པོ་རང་གནས་ན་ཨེ་ནི་ཆོ་འཕྲུལ་སྟོན་པའི་འདུན་ཁང་དུ་གདན་འདྲེན་ཞུས་ཏེ་ཨེ་ནི་ད་མདོར་བསྡུ་ན་གདུགས་དང་རྒྱལ་མཚན་དང་སྤོས་ལ་སོགས་པའི་ཨེ་ནི་ག་ང་ཏང་སེ་པང་བསྒྲིགས་ཏེ་དེ་ནི་ག་བདེ་མོ་བཅོས་ཏེ་གདན་འདྲེན་ཞུས་ཏེ་ཨེ་ནི་ཐམས་ཅད་ད་ག་ཆོ་འཕྲུལ་སྟོན་པའི་གནས་ཨེ་ནི་མཉན་ཡོད་ཀྱི་ཨེ་ནི་འདུན་ཁང་ཆེན་མོ་ལ་ཐམས་ཅད་འཛོམས་པ་དེའི་ཚེ་ན་འོ་ད་དེ་ནི་ག་ཁེ་ཏེ་ན་དག་ས་ང་ཏང་རྩ་སེང་ཁྲི་ལ་སྲིན་པོ་ལྔ་ཐོན་རྡོ་རྗེ་འཛིན་བཅས་པ་སྟོན་པ་དྲུག་བཅོམ་གསུངས་སེ་འདུག་ག་ལེ། ད་ཨིན་ཅེས་པོ་དེ་ངས་ད་སྟིང་མོ་ན་ཞུ་ཡིན་བསམ་སྟེ་ཨེ་ནི་ག་ད་དེ་རིང་ཁེ་ཏེ་ན་ཨེ་ནི་ག་བཅོམ་ལྡན་འདས་ཀྱི་བཞུགས་ཁྲི་འོག་ན་ཨེ་ནི་ག་སྲིན་པོ་ལྔ་བིངས་ཏེ་ཡོངས་ཏེ་འོ་དོ་སྟོན་པ་དྲུག་གི་ཕྱི་རོལ་མུ་སྟེགས་པའི་སྟོན་པ་དྲུག་གི་ད་ཆོ་འཕྲུལ་བསྟན་རྒྱུ་ནི་མེད། ཨེ་ནི་འགྲན་སེམས་ནི་ཡོད། ཨེ་ནི་ད་དེ་ནི་ཅང་ཨ་ཟུག་མེད་པ་སང་ན་ཨེ་ནི་བཞུགས་ཁྲི་ངོ་བཤིགས་ཏེ་མདོར་བསྡུ་ན་སྟོན་པ་དྲུག་པོ་ཁེ་ཏེ་ན་བཅོམ་པ་མཛད་པ་སྟོན་པ་དྲུག་པོ་ཨེ་ནི་འཇིགས་བཅུག་སྟེ་དངངས་བཅུག་སྟེ་སྐྲག་བཅུག་སྟེ་ཨེ་ནི་ཡུལ་གཞན་དང་གནས་གཞན་དང་གཞན་དུ་བསྐྲད་པར་མཛད་པ་ཡིན་པ་སང་ན་འོ་དེ་ཞུས་ཏེ་ན་འོ་དེ་སྐོར་ལ་སོང་པ་སང་ན་ད་དེ་རིང་དེ་ནི་ ཆོ་འཕྲུལ་གྱི་གནས་བདུན་ཀ་ང་ཀ་སྟོན་པ་དང་དེ་ནས་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་འཁོར་དང་བཅས་པ་དང་ན་ཙོགས་ལ་ཐམས་ཅད་ཧ་ལེ་ད་འཛོམས་པ་དེའི་ཚེ་ན། ཐོག་མར་ག་ཁེ་ཏེ་ན་དེ་ནས་ང་དང་ཀུན་དགའ་བོས་ཧ་ལེ་དེ་ནས་ག་མོའུ་འགལ་གྱི་བུས་ཁེ་ཏེ་ན་ག་ལྟོས་ཞུས་ཏེ་འདུག་ཧ་ལེ། ག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་པོ་ད་ག་ངས་ཆོ་འཕྲུལ་གྱིས་ཁོང་ཕམ་ཉན་ཀ་ཅེས་སོ་ད་ང་དང་ཕམ་ཉན་བཅུག་ཅེས་རག། ངས་ཆོ་འཕྲུལ་སྟོན་ན་ཟེར་ཏེ་བཅོམ་ལྡན་འདས་ལ་གནང་བ་ཞུས་པ་སང་ན་དེ་ལ་བཅོམ་ལྡན་འདས་ཀྱིས་བཀའ་སྩལ་ཏེ་འདུག་ཧ་ལེ། ཨིན་ན་ཟུག་གི་ད་མོའུ་འགལ་གྱི་བུ་ཉེ་རང་ཁྱེད་རང་གི་ཆོ་འཕྲུལ་མུ་སྟེགས་པའི་སྟོན་པ་རྫོགས་བྱེད་ལ་སོགས་ཁོང་ཕམ་ཉན་ཅེས་ཡོད་ཀྱག། ཨིན་ན་ཡང་མུ་སྟེགས་པའི་སྟོན་པ་དྲུག་པོ་འགྲན་སེམས་པོ་སུ་ཡོངས་ཏེ་ནོག་ཟེར་ན་ང་ཡོངས་ཏེ་ནོག། རྫོགས་བྱེད་ལ་སོགས་པའི་མུ་སྟེགས་པོ་སྟོན་པ་དྲུག་པོ་ཆོ་འཕྲུལ་འགྲན་ནས་ཟེར་ཏེ་སྐུལ་མ་བོ་ཁེ་ཏེ་ན་སུ་ལ་བཅོས་ཏེ་ནོག་ཟེར་ན་འགྲན་བསྡུར་བོ་ཁེ་ཏེ་ན་ཁོང་སུ་ལ་བཅོས་ཏེ་ནོག་ཟེར་ན་ང་ལ་བཅོས་ཏེ་ནོག། སོང་པ་སང་ན་ངས་ཆོ་འཕྲུལ་གྱི་སྒོ་ནས་ཁོང་ཕམ་པར་བཅུག་དགོས་ཏེ་ནོག་མ་གཏོགས་མོའུ་འགལ་གྱི་བུ་ཉེ་རང་གི་ཆོ་འཕྲུལ་གྱི་སྒོ་ནས་ཁོང་ཕམ་པར་བཅོས་ཏེ་ཁོང་ང་དེ་ཙམ་ཞིག་དགེ་མཚན་འགྲུབ་པ་མ་ནོག་གསུངས་ཏེ་བཅོམ་ལྡན་འདས་ཀྱིས་འོ་དེ་ནས་ག་ཁེ་ཏེ་ན་འོ་དེ་ནས་ངས་ཆོ་འཕྲུལ་འགྲན་པའི་སྒོ་ནས་ངས་ཆོ་འཕྲུལ་བསྟན་པའི་སྒོ་ནས་འོ་ད་དེ་ནས་དེ་རིང་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ཕམ་པར་བཅོས་ཡིན་མོལ་ཏེ་བཅོམ་ལྡན་འདས་ཀྱིས་འོ་དེ་ཞུས་སེ་འདུག་ག་ལེ། སོང་པ་སང་ན་ད་བཅོམ་ལྡན་འདས་མུ་སྟེགས་པའི་སྟོན་པ་དྲུག་ཧ་ལེ་དེ་ངའི་རྫུ་འཕྲུལ་ཁོང་གིས་རྫུ་འཕྲུལ་ལ་བོད་ཅེས་པོ་ཁེ་ཏེ་ན་ང་བོད་དེ་ནོག་མ་གཏོགས་མོའུ་འགལ་གྱི་བུ་ཉེ་རང་བོད་དེ་མ་ནོག། སོང་པ་སང་ན་ག་དེ་བཞིན་ངས་ག་དེ་བཞིན་གཤེགས་པའི་རྫུ་འཕྲུལ་གྱི་སྒོ་ནས་དེ་བཞིན་གཤེགས་པའི་ཆོ་འཕྲུལ་གྱི་སྒོ་ནས་རྫུ་འཕྲུལ་གྱིས་སྟོན་པའི་སྒོ་ནས་ཅེས་ཆོག་ད་ང་ད་སྟོན་པ་དྲུག་ཕམ་པར་བཅོ་དགོས་ཏེ་ནོག་གསུངས་པ་ཅིག་དེ་ནས་རྒྱལ་པོ་གསལ་རྒྱལ་དང་ལྷའི་དབང་པོ་བརྒྱ་བྱིན་དང་འཁོར་དེ་དག་ཐམས་ཅད་ཀྱིས་བཅོམ་ལྡན་འདས་ལ་ཆོ་འཕྲུལ་བསྟན་པར་མཛད་དུ་གསོལ་ཟེར་ཏེ་རྩེ་གཅིག་ཏུ་གསོལ་བ་བཏབ་པ་མཛད་དོ་ལེ། རྩེ་གཅིག་ཏུ་གསོལ་བ་བཏབ་པ་སང་ན་དེ་ནས་བཅོམ་ལྡན་འདས་ཀྱིས་ཧ་ལེ་དེ་ནས་ག་ཁོང་རང་ད་སེང་གེ་བརྒྱད་ཀྱིས་འདེགས་པའི་བཞུགས་ཁྲིའི་སྟེང་དུ་བཞུགས་མཁན་པོ་དེ་ག་ཆོ་འཕྲུལ་དངོས་གཞི་པོ་དེ་རིང་ཆོ་འཕྲུལ་ཁག་མ་ཁག་ཁ་ཅིག་ང་སྟན་ན་མཛད་ཀྱག། ཨིན་ནའང་ད་ཚང་མ་ངས་ཨིན་ནའང་ཞུ་ཅེས་ཆ་བ་མི་ཆ་ཅི་ཤེས། ཨིན་ནའང་ད་ངས་ཙམ་ཉན་ཙམ་ཉན་མདོར་བསྡུས་མདོར་བསྡུས་ཞུས་ཏེ་ཉུང་ཙིག་ཨིན་ན་ཞུ་ཡིན། ཆོ་འཕྲུལ་དང་པོ་ཅི་སྟན་ན་མཛད་ཀྱག་ཟེར་ན་བཅོམ་ལྡན་འདས་གོ་མ་དང་པོ་ཨ་ཀ་ན་སྐྱོད་དེ་བཞུགས་ཁྲི་ཀ་བཞུགས། སེང་གེ་བརྒྱད་ཀྱིས་བཏེགས་པའི་ཁྲིའི་སྟེང་དུ་བཞུགས། དེ་ན་རྩ་བིག་ན་བཅོམ་ལྡན་འདས་བཞུགས་ཁྲིའི་སྟེང་ན་མ་ན་མཇལ་ཅེས་མེད་མཁན་ཅིག་ཧ་ལེ་བཞུགས་ཁྲི་སྟོང་པ་ཞིག་སོང་ཀྱག། བཞུགས་ཁྲི་སྟོང་པ་ཅབ་སོང་ཚར་ཏེ་དེ་ན་སྐད་ཅིག་གཉིས་པ་ན་ག་ཕྱོགས་ཤར་ལྷོ་ནུབ་བྱང་ཚང་མ་ན་བཅོམ་ལྡན་འདས་ཡང་ག་ཁེ་ཏེ་ན་བཅོམ་ལྡན་འདས་རེ་རེ་མཇལ་ཅེས་ཡོད་མཁན། ཤར་དཔེར་ན་ང་དང་ཤར་ན་ཡོད་མཁན་ནི་བཅོམ་ལྡན་འདས་པོ་ཁེ་ཏེ་ན་ཨ་འོང་ཡོང་བ་སྐྱོད་མཁན་ཅིག། ལྷོ་ན་ཡོད་མཁན་པོ་བཞེངས་ཏེ་བཞུགས་མཁན་ཅིག། ནུབ་ན་ཡོད་མཁན་པོ་བཞུགས་ཏེ་ཡོད་མཁན་ཅིག། བྱང་ན་བཞུགས་མཁན་པོ་གཟིམས་ཏེ་བཞུགས་མཁན་ཅིག། མདོར་བསྡུ་ན་བཅོམ་ལྡན་འདས་ཁོ་རང་སྐུ་ཡིན་པ་ལ་ག་བཞེངས་ང་དང་དུས་རྒྱུན་ན་དེ་ལ་སྤྱོད་ལམ་རྣམ་བཞི་ཞུ་ནོག་ཧ་ལེ། བཞེངས་གཤེགས་པ་བཞེངས་པ་བཞུགས་པ་གཟིམས་པ་ལ་སོགས་པའི་སྤྱོད་ལམ་རྣམ་བཞི་མཛད་ནས་དེ་ན་དེ་ནས་སྐུ་ལ་འོད་ཟེར་དཔག་ཏུ་མེད་པ་འཕྲོས་ཏེ་འཕྲོ་བར་མ་ཟད་སྐུ་སྨད་ན་ཆུ་རྒྱུག། སྐུ་སྟོད་ན་ཧ་ལེ་དེ་ནས་སྐུ་སྨད་ན་ག་ཆུ་རྒྱུག། སྐུ་སྟོད་ན་མེ་འབར། ཡང་བརྗེས་ཏེ་ཡང་སྐུ་སྨད་ན་མེ་འབར་སྐུ་སྟོད་ན་ཆུ་འབབ་མཁན་ནི་འོ་ཟུག་གི་གོ་ལྡོག་སྟེ་ད་ཆོ་འཕྲུལ་སྣ་ཚོགས་པ་ཞིག་སྟོན་པ་སང་ན་བཅོམ་ལྡན་འདས་སིས་འོ་དེ་ཆོ་འཕྲུལ་པོ་བསྟན་ཚར་ཏེ་སྟིང་ན་ཅི་གསུངས་ཀྱག་ཟེར་ན། འདི་ནི་ཉན་ཐོས་དང་ཐུན་མོང་བའི་ཆོ་འཕྲུལ་ཡིན་ནོ་ཟེར་ཅིག། མདོར་བསྡུ་ན་གདུལ་བྱ་ཉན་ཐོས་ཀྱི་རིགས་ཅན་ནང་རིགས་ཅན་རྣམས་དང་ཐུན་མོང་བའི་ཆོ་འཕྲུལ་ཡིན་མོལ་ཏེ་མོལ་ལ་མཛད་དེ་འདུག་པ། མདོར་བསྡུ་ན་སྤྱོད་ལམ་རྣམ་བཞིའི་སྒོ་ནས་འོ་དེ་ནས་བཞེངས་པ་དང་བཞུགས་པ་དང་བཞེངས་པ་དང་གཟིམས་པ་ལ་སོགས་པའི་སྤྱོད་ལམ་རྣམ་བཞི། དེའང་དེ་ནས་སྐུ་སྟོད་ན་མེ་འབར་རིན་ཅིག་སྐུ་སྨད་ན་ཆུ་བབས་ཏེ་ཡོང་ཅེས། སྐུ་སྨད་ན་མེ་འབར་རིན་ཅིག་སྐུ་སྟོད་ན་ཆུ་བབས་ཏེ་ཡོང་ཅེས། འོ་ཟུག་གི་དེ་ནས་ཆོ་འཕྲུལ་ཅིག་སྟན་ན་མཛད་ཀྱག་ལེ། སོང་པ་སང་ན་ད་དེ་ཆོ་འཕྲུལ་གཅིག་ཡིན་ནོག་དེ་རིང་། ཡང་དེ་ནས་ཧ་ལེ་ད་སོང་པ་སང་ན་དེ་ན་ཙོགས་ལ་ད་ལྷའི་དབང་པོ་བརྒྱ་བྱིན་དང་བཅོམ་ལྡན་འདས་ཀྱིས་ཡང་ཆོ་འཕྲུལ་བསྟན། རྒྱལ་པོ་གསལ་རྒྱལ་ལ་སོགས་པ་འཁོར་རྣམས་ཀྱིས་ཆོ་འཕྲུལ་བསྟན་པར་མཛད་དུ་གསོལ་ཟེར་རན་པོ་ཅིག། དེ་ནས་ག་ཁེ་ཏེ་ན་གསོལ་བ་འདེབས་པན་པོ་ཅིག་ག་ཁེ་ཏེ་ན་བཅོམ་ལྡན་འདས་ཀྱིས་དེ་ན་ཅི་སྟན་ན་མཛད་ཀྱག་ཟེར་ན་པོ་ཅིག་བཞུགས་ཁྲི་ཀ་བཞུགས་ཏེ་ཕྱག་པོ་ག་ཁེ་ཏེ་ན་ས་ལ་རེག་ག་མཛད་ཀྱག་ལེ། ཕྱག་པོ་ས་ལ་རེག་ག་མཛད་དན་པོ་ཅིག་སའི་ཡོག་ན་ཧ་ལེ་དེ་ནས་ག་ཁེ་ཏེ་ན་ཀླུ་རྣམས་ཀྱིས་ག་ས་ན་ས་རྡོལ་ཏེ་ ཡང་ན་ས་ལ་ང་ཏང་ཡོག་ན་ཁོ་རང་ཨིན་ན་ཟུག་གི་དོར་ཏེ་ཨེ་ནི་ཀླུ་རྣམས་ཀྱིས་མེ་ཏོག་གི་པདྨ་དེ་ནི་ཤིང་རྟའི་འཕང་ལོ་ཙམ་ཞིག། ཤིང་རྟའི་འཕང་ལོ་ཙམ་ཞིག་ཟེར་ཁན་པོ་ཅིག་ང་ཏང་ཤིང་རྟའི་འཁོར་ལོ་ཙམ་ཞིག། ཨེ་ནི་དེའང་འདབ་མ་རྣམས་གསེར་གྱི་འདབ་མ། ཧ་ལེ་དེ་ནི་འདབ་མ་1000་དང་ལྡན་པའི་གསེར་གྱི་འདབ་མ། ཨེ་ནི་མེ་ཏོག་པདྨ་ལ་ཟེ་འབྲུ་ཡོད་ཁན། ཨེ་ནི་འོ་དེ་ནི་ཀླུ་རྣམས་ཀྱིས་བཅོམ་ལྡན་འདས་ལ་ཕུལ་ཏེ་ཨེ་ནི་ས་རྡོལ་ན་འོ་དེ་ཀླུ་རྣམས་ཀྱིས་མེ་ཏོག་ཀླུ་རྣམས་སའི་ཡོག་ན་བིངས་ཏེ་ཡོངས་ཏེ་བཅོམ་ལྡན་འདས་ལ་འོ་དེ་འདབ་མ་1000་དང་ལྡན་པའི་གསེར་གྱི་མེ་ཏོག་གི་པདྨ་ཟེ་འབྲུ་ཅན་པོ་ཕུལ་ལ་མཛད་དན་པོ་ཅིག་བཅོམ་ལྡན་འདས་ཨེ་ནི་པདྨའི་སྟེང་དུ་བཞུགས་ཏེ། ཧ་ལེ། ཨེ་ནི་ག་ཁེ་ཏེ་ན་དེ་ན་ཙོགས་ལ་དེ་པདྨ་དེ་འདྲ་བ་དེ་ཡང་པདྨ་གཅིག་མ་ཡིན་ཁན། ཨེ་ནི་དེ་ལ་པདྨ་ཡང་དེ་ནི་བརྒྱ་སྟོང་ཁྲི་འབུམ་མང་པོ་སྤྲུལ་ཏེ་ཨེ་ནི་ག་འོག་མིན་བར་དུ་མེ་ཏོག་པདྨས་ཁྱབ་པར་མཛད། པདྨ་དེ་དག་གི་སྟེང་དུ་སངས་རྒྱས་རེ་རེ་བཞུགས། འོ་དེ་ནས་སངས་རྒྱས་བཞུགས་པ་རྣམས་ཀྱིས་ཧ་ལེ་དེ་ནས་ག་སངས་རྒྱས་བཞུགས་པ་རྣམས་ཀྱིས་ཨེ་ནི་སངས་རྒྱས་ཁ་ཅིག་ལ་ཨེ་ནི་མེ་འབར། ཨེ་ནི་ཁ་ཅིག་གིས་འོད་གསལ་བར་མཛད། ཨེ་ནི་སངས་རྒྱས་ཁ་ཅིག་གིས་ཆར་འབེབས། སངས་རྒྱས་ཁ་ཅིག་གིས་གློག་བྱིན། སངས་རྒྱས་ཁ་ཅིག་གིས་དེ་ནས་ག་ལུང་སྟོན། ཨེ་ནི་ཁ་ཅིག་གིས་དྲི་བ་ཞུས། ཁ་ཅིག་གིས་ལན་འདེབས་པར་མཛད། འོ་ཁ་ཅིག་དེ་ནས་ཡམ་དོན་ལ་སྐྱོད། ཨེ་ནི་ཁ་ཅིག་ཨེ་ནི་དོན་ཏང་དོན་ཡིན་ཅིག། ད་མདོར་བསྡུ་ན་སངས་རྒྱས་འོ་དེ་དག་ས་ཀླུ་རྣམས་ཀྱིས་མེ་ཏོག་པདྨ་ཕུལ་ཁན་པའི་ཀ་སངས་རྒྱས་གོ་མ་རང་སངས་རྒྱས་ཁོ་རང་གཅིག་བཞུགས། དེ་ན་དེ་ལ་སངས་རྒྱས་མེ་ཏོག་པདྨ་བརྒྱ་སྟོང་ཁྲི་བར་སྣང་ཐམས་ཅད་ཁྱབ་པར་མཛད་དེ། དེ་མེ་ཏོག་པདྨའི་སྟེང་དུ་སངས་རྒྱས་རེ་རེ་སྤྲུལ་ཏེ་དེ་སངས་རྒྱས་རྣམས་སྤྱོད་ལམ་དང་མཛད་པ་མི་འདྲ་བ་རེ་རེ་རེ་བསྐྱངས་ཡིན་ཅིག། ཨེ་ནི་འཁོར་དེ་དག་ཐམས་ཅད་ཀྱིས་འོ་ཟུག་གི་ད་ཆོ་འཕྲུལ་ཅིག་ཡང་སྟན་ན་མཛད་དེ་འཁོར་དེ་དག་རྣམས་ལ་འཁོར་དེ་དག་རྣམས་ཀྱིས་འོ་ད་མ་ནེ་མིག་ཁོ་རང་མ་བཙུམ་མ་ཧ་ལེ་སྤྱན་མ་བཙུམ་པར་འོ་དེ་ནི་ཆོ་འཕྲུལ་ལ་ལྟས་ཏེ་འོ་ད་དེ་ནི་ཡ་མཚན་ཏེ་ཧ་ལེ་ངོ་མཚར་པ་རྨད་དུ་བྱུང་བ་སྐྱེ་ཡ་མཛད་ཀྱག་ཧ་ལེ། འོ་སོང་པ་སང་ན། དེའི་མཇུག་ལ་ཨེ་ནི་ཡང་ལྷའི་དབང་པོ་བརྒྱ་བྱིན་དང་ཨེ་ནི་རྒྱལ་པོ་གསལ་རྒྱལ་ལ་སོགས་པས་ཡང་ཆོ་འཕྲུལ་བསྟན་པར་མཛད་དུ་གསོལ་ཟེར་རན་པོ་ཅིག། ཨེ་ནི་ཡུལ་སོ་སོ་ན་ཡོངས་པའི་ཨེ་ནི་ག་ཁེ་ཏེ་ན་ཧ་ལེ་ད་ཨེ་ནི་རྒྱལ་པོ་འཁོར་དང་བཅས་པ་ལྷ་མི་འབུམ་ཕྲག་ཧ་ལེ་དེ་ནི་ཆོ་འཕྲུལ་ལ་འོ་ད་ནི་མིག་མ་བཙུམ་མ་པད་མིག་གདངས་ཏེ་ཨེ་ནི་བསྟན་ཅིག། དགའ་བདེ་ཨེ་ནི་དཔག་ཏུ་མེད་པ་ལ་ལོངས་སྤྱོད་དེན་ཅིག། ཨེ་ནི་སྐྱེ་བོའི་ཚོགས་དེ་དག་ཐམས་ཅད་ཀྱིས་ཨེ་ནི་བཅོམ་ལྡན་འདས་ཨེ་ནི་སྐུ་འཁོར་དང་བཅས་པ་ཡོངས་སུ་རྫོགས་པ་ལ་བཅོམ་ལྡན་འདས་ཀྱི་སྐུ་དེ་དག་རྣམས་ལ་ཨེ་ནི་མེ་ཏོག་གཏོར་བར་མཛད། འོ་དེ་ན་ཙོགས་ལ་བདུག་སྤོས་ཀྱི་ཨེ་ནི་དྲི་ཨེ་ནི་དུད་པ་ཁེངས་པར་མཛད། ཨེ་ནི་སྤྲུལ་པའི་སངས་རྒྱས་རྣམས་ཀྱིས་ཀྱང་ཨེ་ནི་ཞལ་ན་ཨེ་ནི་བསམ་པར་བྱ་ཞིང་དབྱུང་བར་བྱ་ཟེར་སོགས། དེ་ན་ཙོགས་ལ་སྐར་མ་རབ་རིབ་མར་མེ་དང་། སྒྱུ་མ་ཟིལ་པ་ཆུ་བུར་དང་། རྨི་ལམ་གློག་དང་སྤྲིན་ལྟ་བུ། འདུས་བྱས་ཆོས་རྣམས་དེ་ལྟར་བལྟ་ཟེར་ཅིག། ཨེ་ནི་འཁོར་དེ་དག་རྣམས་ལ་འོ་སྤྲུལ་པའི་སངས་རྒྱས་དེ་དག་ཐམས་ཅད་ཀྱིས་ཆོས་གསུང་ང་མཛད། འོ་ད་དེ་ནི་དེ་རིང་ཚེས་པ་8་དེ་ཞག་འོ་ཟུག་གི་ཡང་ཆོ་འཕྲུལ་མི་འདྲ་བ་ཨེ་ནི་ཁ་ཅིག་སྟན་ན་མཛད་དེ་འདུག་བ། ད་བཅོམ་ལྡན་འདས་ཀྱི་ཆོ་འཕྲུལ་ཨེ་ནི་ག་སྟན་ཚར་ཏེ་སྟིང་ན་འོ་དེ་ཆོ་འཕྲུལ་དེ་དག་སྟན་ཚར་ཏེ་སྟིང་ན་རྒྱལ་བློན་གྱི་ཚོགས་དེ་དག་ཐམས་ཅད་དགའ་བདེ་དཔལ་ལ་ལོངས་སྤྱོད་སྐྱེ་བོའི་ཚོགས་འདུས་ཏེ་ཡོད་མཁན་ཚང་མས་བཅོམ་ལྡན་འདས་ཀྱི་ཆོ་འཕྲུལ་ལ་ཨེ་ནི་སེམས་ལ་དགའ་བ་དང་བདེ་བ་དཔག་ཏུ་མེད་པ་བྱུང་སྟེ་བཅོམ་ལྡན་འདས་ལ་དད་པ་འཁྲུངས་ཏེ་འོ་རང་རང་གི་དེ་ནི་དགེ་བའི་བག་ཆགས་དཔག་ཏུ་མེད་པ་བསགས་ཏེ་སྟིང་ན་ད་དེ་ནི་རྒྱལ་པོ་གསལ་རྒྱལ་དང་དེ་ནི་རྒྱལ་བློན་གྱི་དཔང་པོར་གྱུར་པའི་རྒྱལ་བློན་གྱི་ཚོགས་ཐམས་ཅད་ཀྱིས་ཨེ་ནི་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་ད་བཅོམ་ལྡན་འདས་ཀྱིས་ཆོ་འཕྲུལ་མང་པོ་ཞིག་བསྟན་ཚར། འོ་ད་ངེད་ཅག་ཡང་ཆོ་འཕྲུལ་བསྟན་ཅེས་སི་དུས་ཚོད་ལ་སླེབས་ཏེ་ནོག། ངེད་ཅག་ཡང་ཆོ་འཕྲུལ་བསྟན་པར་མཛད་དུ་གསོལ་ཟེར་ཏེ་ཨེ་ནི་ཞུ་ཡན་པོ་ཅིག། ཨེ་ནི་ད་མུ་སྟེགས་པའི་སྟོན་པ་དྲུག་ཧ་ལེ། དེ་ནི་ང་ཏང་དང་ན་ཞུ་མཁན་ནང་ཙོགས་ལ་རྫོགས་བྱེད། འོ་དེ་ནི་ཅང་མ་ཟེར་ར་ཨེ་ནི་ཁོང་རང་གི་ཡ་ཏོ་ཧ་ལེ་ག་དེ་ནི་ནག་ལས་ཀྱི་བུ་ཞུ་ནོག། སྟོན་པ་མུ་སྟེགས་པའི་སྟོན་པ་གཉིས་པ། འོ་ངའི་ནག་ལས་ཀྱི་བུ་ལ་ཨེ་ནི་ང་ཏང་དྲེད་མོང་པོ་ཕུལ་ཡིན་ཅིག། ད་ཁྱེད་རང་སྟོན་ན་ཁྱེད་རང་སྟོན་ན་ཟེར་ཅིག། ཨེ་ནི་ཨ་ངོ་ཕུལ་ལ་མཛད་ཀྱག། ཨེ་ནི་ནག་ལས་ཀྱི་བུ་སང་ཅང་སྟན་རྒྱུ་མེད་པ་སང་ན་ཨེ་ནི་ཡང་དག་རྒྱལ་བ་ཅན་ལ་ང་ནི་ཅང་སྟན་ཅེས་མེད། ཁྱེད་རང་སྟོན་ན་ཁྱེད་རང་སྟོན་ན་ཟེར་ཅིག་ཡང་ཨ་ངོ་དྲེད་མོང་ཕུར་ཚུགས་བཏང་འདུག་ཀྱག། ཨེ་ནི་ཡང་དག་རྒྱལ་བ་ཅན་ནི་སང་ཁོ་རང་ཅང་སྟན་རྒྱུ་མེད་པ་སང་ན་ཨེ་ནི་མི་ཕམ་ལྷ་ཡི་དྲ་བ་ཅན་ལ་འོ་ཁྱེད་རང་སྟོན་ན་ཁྱེད་རང་སྟོན་ན་ཟེར་ཅིག་ཡང་ཨ་ངོ་ཕུར་ཚུགས་བཏང་ཀྱག། ད་མི་ཕམ་ལྷ་ཡི་དྲ་བ་ཅན་ནི་ཨེ་ནི་ཁོ་རང་ཅང་སྟན་རྒྱུ་མེད་པ་སང་ན་ཀ་ཏྱ་ཡ་བུ་ནོག་ཅན་ལ་འོ་ད་ཁྱེད་རང་སྟན་རྒྱུ་ཡོད་ན་སྟོན་ན་ཟེར་ཅིག་ཡང་ཨ་ངོ་ཕུར་ཚུགས་བཏང་འདུག་ཀྱག། ད་ཀ་ཏྱ་ཡ་བུ་ནོག་ཅན་ནི་སང་ཁོ་རང་ཅང་སྟན་རྒྱུ་མེད་པ་སང་ན་ཨེ་ནི་གཉེན་གྱི་བུ་ལ་འོ་ཁྱེད་རང་སྟོན་ན་ཁྱེད་རང་སྟོན་ན་ཟེར་ཅིག་ཡང་ཨ་ངོ་ཕུར་ཚུགས་བཏང་ཅིག། ད་ཡང་ཨི་ངོ་ཕུར་ཚུགས་བཏང་ཅིག་སོང་པ་སང་ན་རྫོགས་བྱེད་ལ་སོགས་པའི་འོ་ད་དེ་ནི་མུ་སྟེགས་པའི་སྟོན་པ་དྲུག་ལ་དེ་ནི་ཚེས་པ་8་དེ་ཞག་པོ་ཡང་ཨེ་ནི་ཅང་ཆོ་འཕྲུལ་སྟན་རྒྱུ་མ་བྱུང་། ཨེ་ནེ་དེ་ན་ཙོགས་ལ་ད་རྒྱལ་པོ་གསལ་རྒྱལ་ལ་སོགས་པའི་རྒྱལ་བློན་གྱི་ཚོགས་ཐམས་ཅད་ཀྱིས་ཨེ་ནེ་ད་མུ་སྟེགས་པའི་སྟོན་པ་དྲུག་ལ་ལན་གསུམ་བར་དུ་འོ་ད་ངེད་ཅག་ཆོ་འཕྲུལ་སྟོན། བཅོམ་ལྡན་འདས་ཀྱིས་ཆོ་འཕྲུལ་བསྟན་ཚར་ཏེ་ནོག། ད་ངེད་ཅག་ཆོ་འཕྲུལ་བསྟན་རྒྱུ་ཡོད་ན་ནི་སྟོན་ཟེར་ཅིག་ཨེ་ནེ་ཁོང་ཨུ་ཚུགས་ཚེར་མ་གསུམ་བར་དུ་ཞུས་ཏེ་ཡང་ཁོང་ཅང་མ་ཟེར་ར། ཨེ་ནེ་གཅིག་ནང་གཅིག་ཧ་ལས་ངོ་གནོངས་ཏེ་ཨེ་ནེ་གཅིག་ནང་གཅིག་ཞུམ་ཞུམ་པོར་སོང་སྟེ་ཨེ་ནེ་གཅིག་ནང་གཅིག་ཁྲེལ་ཏེ་ཨེ་ནེ་མགོ་ཐུར་ལ་བཏང་སྟེ་ཨེ་ནེ་ཅང་མེད་པ་སྤོབས་པ་མེད་པ་ཨེ་ནེ་སེམས་ཁོང་དུ་ཆུད་དེའམ་སེམས་དེ་ནེ་ང་དང་ད་པ་ཡོང་ཆ་མེད་ན་སུན་སྣང་ཙོགས་ཡོངས་ཏེ་འོ་ཟུག་གི་དེ་ནེ་ཁ་ས་འདུག་ཅེས་སི་ཨེ་ནེ་དུས་ཚོད་ཅིག་ཨེ་ནེ་བྱུང་སྐྱག་ག་ལེ། སོང་པ་སང་ན་ད་བཅོམ་ལྡན་ཨེ་ནེ་ད་དེའི་རྗེས་སུ་ཨེ་ནེ་སླར་ཡང་ཧ་ལས་ད་ཁོང་མུ་སྟེགས་པའི་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ལ་ནི་ཨེ་ནེ་ཅང་ཆོ་འཕྲུལ་བསྟན་རྒྱུ་མེད་པ་སང་ན་ཨེ་ནེ་བཅོམ་ལྡན་འདས་ཨེ་ནེ་ག་ཁེ་ཏེ་ན་ད་བཞུགས་ཁྲི་སེང་གེ་བརྒྱད་ཀྱིས་བཏེགས་པའི་ཁྲིའི་སྟེང་དུ་དེ་ནེ་ཡང་སྔན་མ་ནང་བཞིན་ཙོགས་ཤོས་ཏེ་བཞུགས་ཏེ་ཨེ་ནེ་སེང་གེ་ཁྲི་ན་ཨེ་ནེ་ཕྱག་པོ་སེང་གེ་ཁྲི་ན་ཨེ་ནེ་ཁྲིའི་ཟུར་ལ་ཨེ་ནེ་ཕྱག་ན་ན་མཛད་དན་པོ་ཅིག་ཨེ་ནེ་དེ་ནེ་སེང་གེ་ཁྲི་ན་ཧ་དེ་ནེ་ང་དང་གླང་ཆེན་གྱི་སྐད་ནང་བཞིན་པད་ཁོ་རང་སྐད་ཆེན་མོ་སྒྲ་སྐད་ཧ་ཅང་ཆེན་མོ་གྲགས་ན་ཨེ་ནེ་སེང་གེ་ཁྲི་ན་ཨེ་ནེ་ང་དང་སྲིན་པོ་ལྔ་ཧ་ལས་འཇིགས་སུ་ཧ་ཅང་དེ་ནེ་འཇིགས་སུ་རུང་བའི་ཨེ་ནེ་ང་དང་སྲིན་པོ་ལྔ་ཨེ་ནེ་བཞུགས་ཁྲི་ཡོག་ན་བིངས་ཏེ་ཡོངས་ཏེ་ཧ་ལས། སོང་པ་སང་ན་ད་ཅི་ང་དང་ཨེ་ནེ་ག་རྩ་བའི་ནང་ཅི་གསུངས་ཏེ་འདུག་ཟེར་ན་སྟོན་པ་དྲུག་བཅོམ་དགུ་ཁྲི་སྲིད་ལ་བསྒྲལ་གསུངས་ཏེ་མི་འདུག་ཧ་ལས། འོ་སོང་པ་སང་ན་ཨེ་ནེ་ག་ཁེ་ཏེ་ན་ང་དང་ཚེས་བརྒྱད་དབང་པོ་དགུ་སྤྱོད་སེང་ཁྲི་ལ་སྲིན་པོ་ལྔ་ཐོན་རྡོ་རྗེ་འཛིན་བཅས་པ་གསུངས་ཏེ་བ་ལེ། འོ་ད་སྲིན་པོ་ལྔ་ཐོན་ཟེར་ན་པོ་ཅིག་འོ་བཅོམ་ལྡན་འདས་ཀྱི་ཕྱག་ཨེ་ནེ་སེང་གེ་བརྒྱད་ཀྱིས་བཏེགས་པའི་སེང་གེ་བརྒྱད་ལྡན་གྱི་དེ་ནེ་བཞུགས་ཁྲི་ལ་བཞག་མཁན་པོ་ཅིག་འོ་དེ་ནེ་སེང་གེ་དེ་བཞུགས་ཁྲི་ཡོག་ན་འོ་ད་ནི་སྲིན་པོ་འཇིགས་སུ་རུང་བའི་སྲིན་པོ་ལྔ་བིངས་ཏེ་ཡོངས་ཏེ་འོ་ད་དེ་ནེ་ག་ཁེ་ཏེ་ན་སྟོན་པ་དྲུག་གི་ཧ་ལས་ཨེ་ནེ་མུ་སྟེགས་ད་རྫོགས་བྱེད་ལ་སོགས་པའི་མུ་སྟེགས་ཀྱི་སྟོན་པ་དྲུག་གི་ཨེ་ནེ་ད་ཁྲི་ཁོ་རང་མ་ན་བཤིག་བཏང་སྐྱག། ཕྱག་ན་རྡོ་རྗེ་བསྣམས་ཏེ་ཡོད་པ་སང་ན་ཨེ་ནེ་ཕྱག་ན་རྡོ་རྗེ་དང་འོ་དེ་དག་མཚོན་ཆ་དེ་དག་ཨེ་ནེ་ག་སྟོན་པ་དྲུག་གི་ད་ཆོ་འཕྲུལ་བསྟན་རྒྱུ་ནི་མེད། ཨེ་ནེ་ཅང་བཅོ་རྒྱུ་ནི་འདུག་རྒྱུ་ནི་མེད། ཨེ་ནེ་ཞུམ་ཞུམ་པོར་འདུག་པ་སང་ན་ཨེ་ནེ་བཞུགས་ཁྲི་ཁོ་རང་བཤིག་བཏང་པ་སང་ན་སྟོན་པ་དྲུག་ཁོ་རང་ད་ཅང་མ་བཅོས་སྐྱག། ཨེ་ནེ་བཞུགས་ཁྲི་ངོ་བཤིག་སྟེ་འདུག་ས་ཁོ་རང་མེད་མཁན་བཅོས་བཏང་སྐྱག། ཨེ་ནེ་སོང་ངན་པོ་ཅིག་ཨེ་ནེ་ཕྱག་ན་རྡོ་རྗེས་ཧ་ལས་དེ་ནེ་ག་ཁེ་ཏེ་ན་ཨེ་ནེ་ག་ཁེ་ཏེ་ན་རྡོ་རྗེ་རྩེ་ལ་མེ་འབར་རིན་ཅིག་ཨེ་ནེ་སྲིན་པོ་ལྔ་དེ་དག་མཐོང་ངན་པོ་ཅིག་ད་དེ་ནེ་ག་སྟོན་པ་དྲུག་པོ་ཧ་ལས་འོ་དེ་ནེ་ག་ཁེ་ཏེ་ན་ཨེ་ནེ་ག་ཁ་ཅིག་ཡི་དེ་ནེ་ག་ཁེ་ཏེ་ན་ད་དེ་ནེ་ཀ་ས་ཕྱག་ན་རྡོ་རྗེ་བསྣམས་ཏེ་སྲིན་པོ་ལྔ་བིངས་ཏེ་ཡོང་ངན་པོ་ཅིག་ཨེ་ནེ་ད་སྟོན་པ་དྲུག་པོ་ཨེ་ནེ་ཧ་ཅང་འཇིགས་ཤིང་སྐྲག། ཨེ་ནེ་སེམས་ནང་ལ་དངངས་སྐྲག་སྐྱེས་ཏེ་ད་གང་བ་ཆ་གང་བ་ཆ་གང་བ་ཆ་ཅི་བཅོས་སུ་འཇིགས་སོང་པ་སང་ན་ཨེ་ནེ་དེ་ན་ད་ཅི་ང་དང་སྟོན་པ་དྲུག་ཡོད་དེ་ནོག་པ་ཀ་ས་ང་དང་རྫོགས་བྱེད་ལ་སོགས་པའི་ཨེ་ནེ་ནག་ལས་ཀྱི་བུ་ནི་ཨེ་ནེ་ག་ཁེ་ཏེ་ན་ཧ་ལས་དེ་ནེ་རིའི་གསེབ་ཏུ་ཨེ་ནེ་ཤོར་ཏེ་སོང་ཀྱག། ཡང་དག་རྒྱལ་བ་ཅན་ནི་ཨེ་ནེ་ག་ཁེ་ཏེ་ན་རྩྭ་དེ་ནེ་རང་རང་བ་ཡོད་ས་འོ་ཟུག་རྩྭ་གསེབ་ཞིག་ཏུ་བཞུགས་ཏེ་སོང་ཀྱག། ཨེ་ནེ་མི་ཕམ་ལྷ་ཡི་དྲ་བ་ཅན་ནི་ཧ་ལས་དེ་ནེ་ཤིང་ནགས་སི་ནང་ཤོར་ཏེ་སོང་ཀྱག། ཀ་ཏི་ཡའི་བུ་ནོག་ཅན་ནི་ཨེ་ནེ་ཁོ་རང་མུ་སྟེགས་པའི་ཡང་ལྷ་ཁང་ཅིག་གི་ནང་ཤོར་ཏེ་སོང་ཀྱག། ཨེ་ནེ་གཉེན་གྱི་བུ་ནི་ཧ་ལས་དེ་ནེ་ཀ་ས་གཉེན་གྱི་བུ་ནི་འོ་ལྷ་ཁང་ཅིག་གི་ནང་ཤོར་ཏེ་སོང་ཀྱག། ཀ་ཏི་ཡའི་བུ་ནོག་ཅན་ནི་ཆོ་འཕྲུལ་སྟོན་པའི་དེ་ན་འདུན་ཁང་ངི་མི་གསེབ་ཅིག་གི་ནང་ཤོར་ཏེ་སོང་ཀྱག། ཨེ་ནེ་རྫོགས་བྱེད་ཨེ་ནེ་དེ་ནེ་ཀ་ན་ཧ་ལས་དེ་ནེ་ག་རྫིང་ཅིག་གི་ནང་ལྕེབས་ཏེ་ཆུ་མདོར་བསྡུ་ན་རྫོགས་བྱེད་ཁེ་ཏེ་ན་ཁོ་གཙོ་བོ་རྫོགས་པོ་རྫོགས་བྱེད་དེ་ནོག། སོང་པ་སང་ན་རྫོགས་བྱེད་ནི་ད་ཅང་སྟན་རྒྱུ་ཁྲེལ་བ་སོང་ཁ་མར་ཀྱང་སོང་པ་སང་ན་ཨེ་ནེ་ཆུ་ཞིག་གི་ནང་ལྕེབས་ཏེ་རྫིང་ཅིག་གི་ནང་ལྕེབས་ཏེ་དེ་ནེ་ཀ་གྲོངས་ཀྱག། སོང་པ་སང་ན་ད་དེ་ནེ་དེའི་མཇུག་ལ་ད་སྟོན་པ་དྲུག་འོ་ད་སྐྱེ་བོའི་ཚོགས་ཐམས་ཅད་ཀྱིས་སྟོན་པ་དྲུག་ཕམ། འོ་དེ་ནེ་བཅོམ་ལྡན་འདས་རྒྱལ་ཟེར་ཅིག་འོ་ཟུག་སོང་པ་སང་ན་དེ་ནེ་ད་ཐམས་ཅད་དེ་ནེ་སྟོན་པ་དྲུག་ཨེ་ནེ་ད་གོ་མེ་ཀ་ཁོ་རང་གོ་ནེ་ཨེ་ནེ་ཁ་ཆད་པོ་ཅི་ནོག་ཟེར་ན་ང་ཞ་རྒྱལ་ན་ཨེ་ནེ་ནང་པ་བཅོམ་ལྡན་འདས་འཁོར་དང་བཅས་པ་ཕྱི་རོལ་པ་ལ་བཞུགས་དགོས་ཟིན། ཨེ་ནེ་ནང་བཅོམ་ལྡན་འདས་རྒྱལ་ན་ང་ཞ་འཁོར་དང་བཅས་པ་ཆ་ཚང་ནང་པ་བཞུགས་ཟེར་ཅིག་ཁོང་རང་ཁས་ལེན་དམ་བཅའ་རྒྱལ་པོ་ངོ་ལ་ཨེ་ནེ་དཔང་པོ་ངོ་ལ་འོ་དེ་ཞུས་ཏེ་ཡོད་པ་སང་ན། ཡིན་ནའང་ད་ཁོང་ནང་པ་བཞུགས་ཅེས་སི་རེ་བ་དང་འདོད་པ་མེད་ཀྱག། མེད་པ་སང་ན་ཨེ་ནེ་ཁོ་རང་ཚ་ཀ་ཤོར་ཏེ་སོང་ཀྱག་ད། ཨེ་ནེ་དེ་ན་རྫོགས་བྱེད་ཨེ་ནེ་གྲོངས་ཏེ་མེད་པ་སང་ན་ད་རྫོགས་བྱེད་ཀྱི་ཚབ་ཨེ་ནེ་དེ་ན་འཁོར་རི་ནང་ཡང་ཁོ་རང་གི་སློབ་མ་ནང་མུ་སྟེགས་པའི་ཨེ་ནེ་འཁོར་ཅིག་གི་ནང་ཡང་རྫོགས་བྱེད་ནང་མིང་ཙོགས་ཙོགས་ཨིན་མཁན་ཅིག་འོ་དེ་རྫོགས་བྱེད་ཀྱི་ཚབ་བཅོས་ཏེ་ཨེ་ནེ་སྟོན་པ་དྲུག་ག་ང་ཞ་ཅང་སྐྱོན་མེད་པ་ཨེ་ནེ་ང་ཞ་ད་ག་བཅོམ་ལྡན་འདས་དང་མཉམ་པོ་ཆོ་འཕྲུལ་འགྲན་ན་མེད་ཟེར་ཅིག་ཆ་མཁན་བཅོས་ཏེ་དོན་དག་ག་ཁོང་ཤོར་ད་འགྲོ་ནི་དེ་ན་གནས་གཞན་དང་གཞན་དུ་ཡུལ་གཞན་དང་གཞན་དུ་ཨེ་ནེ་བྲོས་པའམ་ཤོར་ཏེ་ཆ་ཅེས་མ་གཏོགས་ཨེ་ནེ་ད་དེ་ཀ་ན་ཅང་ཅོ་མ་ཉན་པ་སང་ན་སོང་པ་སང་ན་ད་ཅི་སོང་ཧ་ལེ། ག་ཚེ་བརྒྱད་དབང་པོ་དགུ་སྤྱོད་སེང་ཁྲི་ལ། སྲིན་པོ་ལྔ་གདོན་རྡོ་རྗེ་འཛིན་བཅས་པ། སྟོན་པ་དྲུག་བཅོམ་གསུངས་ཏེ་འདུག་ག་ལེ། འོ་ད་སྟོན་པ་དྲུག་པོ་ག་ཟུག་གི་བཅོམ་མ་མཛད་ཀྱག་ཟེར་ན། འོ་ད་འོ་ཟུག་གི་བཅོམ་མ་མཛད་ཀྱག་ཟེར་ཏེ་ཞུ་ཅ་ནོག་ཧ་ལེ། འོ་གསུངས་པ་སང་ན་ད་དེའི་རྗེས་ལ་དེ་མཇུག་ལ་ཧ་ལེ་ད་སྟོན་པ་དྲུག་བཅོམ། འོ་ན་འཁོར་ད་ཆོས་མུ་སྟེགས་པའི་དེ་ནི་དག་ས་ང་དང་རྩ་བའི་ནང་དགུ་ཁྲི་སྲིད་ལ་བསྒྲལ་ཞུས་ཏེ་འདུག་ག་ལེ། འོ་ད་དགུ་ཁྲི་སྲིད་ལ་བསྒྲལ་ཟེར་མཁན་པོ་ཅིག་ཨེ་ནི་སྟོན་པ་དྲུག་གི་འཁོར་ཨེ་ནི་མུ་སྟེགས་པ་དགུ་ཁྲི་ཡོད་པ་སང་ན། འོ་ད་དེ་དག་ཐམས་ཅད་ལ་ཨེ་ནི་བཅོམ་ལྡན་འདས་ཀྱིས་ཨེ་ནི་ཆོས་ཀྱི་རྣམ་གྲངས་ཨེ་ནི་སྣ་ཚོགས་པ་སྟན་ན་མཛད་དེ། ཨེ་ནི་ཕྱི་རོལ་པ་ཨེ་ནི་ག་དགུ་ཁྲི་ཁེ་ཏེ་ན་ཨེ་ནི་བཅོམ་ལྡན་འདས་ཀྱིས་ཨེ་ནི་ག་ཁེ་ཏེ་ན་ད་ཁོ་མུ་སྟེགས་པ་ཨེ་ནི་ག་ང་དང་རལ་པ་ཅན་ཡོད་པ་སང་ན་ཨེ་ནི་བཅོམ་ལྡན་འདས་ཀྱིས་ཨེ་ནི་ད་མུ་སྟེགས་པའི་དག་ས་འཁོར་དགུ་ཁྲི་ཀུན་ལ་ཡང་ད་ཁོང་ཨིན་ན་ཟུག་གི་དེ་སྔ་ལ་ཁོང་རང་ངོས་ནས་སྟོན་པ་ད་རྫོགས་བྱེད་ལ་སོགས་པ་དེ་དག་ལ་ཅིག་མཐུ་དང་རྫུ་འཕྲུལ་དང་ནུས་པ་དང་ཆོས་ཡང་དག་པ་ཅིག་ཡོད་ད་བསམ་སྟེ་ཡིད་ཆེས་མཛད་དེ་ཡོད་པ་སང་ན་ད་ཁོང་ཡང་ཡིད་ཆེས་པོ་སྟོར་ཏེ་ཨེ་ནི་ད་བཅོམ་ལྡན་འདས་ལ་བདེན་པའི་དེ་ནི་རྩེ་གཅིག་པའི་དད་པ་སྐྱེས། ད་བཅོམ་ལྡན་འདས་གཞན་དང་མི་འདྲ་བ་ཡིན་མཁན་པོ་ཁོང་ཡང་སང་ད་རབ་ཁྲོད་དངོས་སུ་སོང་སྟེ། ཨེ་ནི་ད་བཅོམ་ལྡན་འདས་ལ་ཨེ་ནི་རྩེ་གཅིག་པའི་དད་པའི་སྒོ་ནས་སོ་ཨེ་བཅོམ་ལྡན་འདས་ཀྱིས་ཁོང་ང་འོངས་སམ་ལེགས་པར་འོངས་སམ་ཟེར་ཅིག་ཨེ་ནི་ཁོང་ང་ད་ང་དང་ག་ཁེ་ཏེ་ན་ང་དང་ད་ཅིག་གི་ཐུགས་མཉེས་པའི་རྣམ་འགྱུར་བསྟན་ཏེ་ཨེ་ནི་རྫོགས་དེ་མུ་སྟེགས་པའི་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་གི་འཁོར་དགུ་ཁྲི་བོ་ཁེ་ཏེ་ན་ཨེ་ནི་སྐྲ་དང་ཁ་སྤུ་རྣམས་བྲེགས། ཨེ་ནི་དེ་དག་ཐམས་ཅད་ཨེ་ནི་ནང་པའི་དགེ་སློང་དུ་འགྱུར་བར་མཛད། དགེ་སློང་དུ་འགྱུར་བཅུག་པར་མཛད་ཀྱག་ད། སོང་པ་སང་ན་ད་དེ་རིང་ང་དང་ཚེས་པ་8་པོ་ཨེ་ནི་ག་དུས་ཆེན་ཁྱད་པར་ཅན་ཆོ་འཕྲུལ་པོ་ཡང་གཞན་ལས་ཀྱང་ཁྱད་པར་དུ་འཕགས་པ་ཞིག་ཅི་ནོག་ཟེར་ན། འོ་ད་ནང་པ་སངས་རྒྱས་པའི་ཆོས་པོ་དར་ར་ལ་ཆོས་ཀྱི་རྣམ་གཞག་ཡོང་ང་ལ་ཆོས་ལ་འགལ་རྐྱེན་བཅོ་མཁན་ནི་བདུད་རིགས་མང་པོ་ཞིག་ཡོད་པ་སང་ན་དེ་དག་བཅོམ་པའི་སྒོ་ནས་ནང་པ་སངས་རྒྱས་པའི་ཆོས་པོ་དར་དགོས་ཟེར་པ་སང་ན། འོ་ད་དེ་རིང་ཚེས་པ་8་དེ་ཞག་ཨེ་ནི་མུ་སྟེགས་པའི་སྟོན་པ་དྲུག་བཅོམ། ཨེ་ནི་འཁོར་མུ་སྟེགས་པ་དགུ་ཁྲི་ཨེ་ནི་ག་ཁེ་ཏེ་ན་བཅོམ་ལྡན་འདས་ཀྱིས་ཨེ་ནི་ག་ཁེ་ཏེ་ན་ཁྱིམ་རབ་ཏུ་བྱུང་བ་མཛད་དེ་ཨེ་ནི་དགེ་སློང་དུ་གྱུར་ཏེ་ཨེ་ནི་དགྲ་བཅོམ་པའི་གོ་འཕང་ལ་བཀོད་ད་མཛད་ཀྱག་ལེ། འོ་སོང་པ་སང་ན་ད་དེ་རིང་དེ་ནི་དུས་ཆེན་ཁྱད་པར་ཆོ་འཕྲུལ་ཨེ་ནི་གཞན་དང་མི་འདྲ་བ་དང་ན་ཚེས་པ་6་ནང་7་ཚུགས་པའི་ཆོ་འཕྲུལ་ལ་སང་ཨེ་ནི་ཁྱད་པར་དུ་འཕགས་པ་ཅིག་གམ་ཨེ་ནི་ལྷག་པར་ཅིག་ཅི་སྟན་ན་མཛད་ཀྱག་ཟེར་ན། འོ་ཕྱི་རོལ་པ་དགུ་ཁྲི་ཧ་ལེ་དགུ་ཁྲི་ཟེར་ན་ང་དང་09000། འོ་09000་ཨེ་ནི་སྲིད་པ་འཁོར་བ་ལ་སྒྲོལ་བར་ཟེར། སྲིད་པ་འཁོར་བ་ལ་སྒྲོལ་ཟེར་ན་ང་དང་དགྲ་བཅོམ་པའི་གོ་འཕང་ཐོབ་པ་པོ་ཅིག་སྲིད་པ་འཁོར་བ་ལ་སྒྲོལ་ཏེ་ནོག་ལེ། འོ་དགྲ་བཅོམ་པའི་གོ་འཕང་ལ་ཨེ་ནི་བཀོད་ད་མཛད་ཀྱག་ཟེར་ཏེ་ནོག་ད། སོང་པ་སང་ན་ད་དེ་རིང་ང་དང་ཨེ་ནི་ག་ཆོ་འཕྲུལ་གྱི་ཨེ་ནི་ངོ་སྤྲོད། འོ་སོང་པ་སང་ན་དག་ས་ང་དང་རྩ་བའི་ནང་སྟོན་པ་དྲུག་བཅོམ་དགུ་ཁྲི་སྲིད་ལ་བསྒྲལ། མཐའ་ཡས་མཆོག་སྤྲུལ་བསྟན་ལ་ཕྱག་འཚལ་ལོ་གསུངས་སེ་འདུག་པ་ལེ། སོང་པ་སང་ན་ད་དེ་དག་དེར་འདུས་པའི་ཨེ་ནི་འཁོར་དེ་དག་ཐམས་ཅད། འོ་ད་དེ་དགུ་ཁྲི་སྲིད་ལ་བསྒྲལ་ལན་པོ་ཅིག་ད་ཅི་སོང་སྟེ་ནོག་འོ་དེ་རིང་ཚེས་པ་8་དེ་ཞག་ག་ཨེ་ནི་ད་བཅོམ་ལྡན་འདས་ཀྱིས་ཆོ་འཕྲུལ་སྟོན་ཚར་ཏེ་སྟིང་ན་ཨེ་ནི་འཁོར་མུ་སྟེགས་པའི་རྫོགས་བྱེད་ལ་སྟོན་པ་དྲུག་ནས་ཤོར་ཏེ་སོང་། ད་འཁོར་མུ་སྟེགས་པ་དགུ་ཁྲི་ནི་ནང་པ་གྱུར་པ་སང་ན་ད། དེ་ནས་བཟོ་སྟེ་ད་ག་ཁེ་ཏེ་ན་བཅོམ་ལྡན་འདས་ཀྱི་ཆོས་ལ་ཨེ་ནི་བར་དུ་གཅོད་མཁན། ཨེ་ནི་གནོད་སྐྱོན་བཅོ་མཁན། ཨེ་ནི་ཆོས་ཀྱི་དགྲ་བོར་གྱུར་པ་དེ་དག་ཐམས་ཅད་ཨེ་ནི་བཅོམ་ལྡན་འདས་ཨེ་ནི་ཐབས་མཁས་པ་ཨེ་ནི་ཐུགས་རྗེ་ཆེན་པོ་དང་ལྡན་པའི་སྒོ་ནས་དེ་དག་ལ་བརྩེ་བ་དང་ལྡན་པའི་སྒོ་ནས་ཨེ་ནི་དེ་དག་བཏུལ་བར་མཛད་དེ་ཨེ་ནི་ད་བདེན་པའི་ཨེ་ནི་དེ་རིང་བཅོམ་ལྡན་འདས་ཀྱིས་ཨེ་ནི་ག་ཆོ་འཕྲུལ་ཨེ་ནི་གཞན་ལས་ཀྱང་ཁྱད་པར་དུ་འཕགས་པ་ཞིག་སྟན་ན་མཛད་དེ་ཨེ་ནི་འཁོར་དེ་དག་ཐམས་ཅད་བཅོམ་ལྡན་འདས་ལ་ཤེས་ན་དད་པ་ཐོབ། འོ་དེ་ནས་བཅོམ་ལྡན་འདས་ཀྱིས་ཨེ་ནི་ག་དེ་དག་ཐམས་ཅད་རྗེས་སུ་བཟུང་བའི་སྒོ་ནས་ཨེ་ནི་འཁོར་དེ་དག་དད་པས་ཨེ་ནི་ཡིད་དབང་རང་དབང་མེད་པ་བཅོམ་ལྡན་འདས་ལ་འཕྲོགས་ཏེ་ཨེ་ནི་མེ་ཏོག་གཏོར་གདུགས་དང་རྒྱལ་མཚན་ལ་སོགས་པ་འཕྱར། ཨེ་ནི་དུང་འབུད་ཅིང་ཨེ་ནི་སྙན་པའི་རོལ་མོ་ལ་སོགས་པ་སྣ་ཚོགས་པ་ཞིག་ད་དོན་དག་ཨེ་ནི་བཅོམ་ལྡན་འདས་ལ་མཆོད་པའི་དངོས་པོ་ཨེ་ནི་བསམ་གྱིས་མི་ཁྱབ་པ་ཞིག་ཕུལ་ལ་མཛད་དེ་ཨེ་ནི་བཀའ་དྲིན་ལེགས་སོ། ཧ་ལེ་འོ་བཅོམ་ལྡན་འདས་ཨེ་ནི་ཐམས་ཅད་མཁྱེན་པ་ཨེ་ནི་ཀུན་ལ་དབང་བསྒྱུར་པ་ཨེ་ནི་ཐུགས་རྗེ་ཅན། འོ་དེ་ནི་ག་ཁེ་ཏེ་ན་ཨི་ཙམ་དེ་ནི་ཆོ་འཕྲུལ་སྟན་ཅེས་པོ་ལ་འོ་དེ་ནི་ད་དེ་འཁོར་དེ་དག་ཐམས་ཅད་ཀྱིས་འོ་དེ་ནི་བཀའ་དྲིན་ལེགས་སོ་ཞུས་ཀྱག་ལེ། འོ་སོང་པ་སང་ན་ད་དེ་རིང་ང་དང་ཚེས་པ་8་དེ་ཞག་ག་ཨེ་ནི་བཅོམ་ལྡན་འདས་ཀྱིས་ཨེ་ནི་མུ་སྟེགས་པའི་སྟོན་པ་དྲུག་ཨེ་ནི་བཅོམ་པའི་ཨེ་ནི་ཆོ་འཕྲུལ་སྟན་ན་མཛད། ཨེ་ནི་འཁོར་དེ་དག་ཐམས་ཅད་ནང་པ་གྱུར་བ་མཛད། འོ་སོང་པ་སང་ན་ད་དེ་ཀ་ན་ཨེ་ནི་ང་དང་ངེ་ཞང་མང་པོ་ཞིག་ད་དེ་རིང་ཚེས་པ་8་སོང་པ་སང་ན་བསྙེན་གནས་སྨྱུང་གནས་སྤྱི་དོན་ལའང་མང་པོ་བཞུགས་ཏེ་ཡོད་འགྲོ། ཡང་མང་པོ་ཞིག་ག་ངེ་ཞང་བཞུགས་ལོང་མེད་མཁན་ངོ་ལ་ཡང་ ཨེ་ནེ་ཁག་མེད་པ་སང་ན་ཨེ་ནེ་ངེ་ཞང་ང་སང་དམིགས་བསལ་གྱི་ཡང་དེ་རིང་ང་དང་ད་ཅིག་ཡ་མཆོད་མེ་ཡོན་ཆབ་ཅི་དང་ཕུལ་ཆ་ཡིན་ན་ཡང་དེ་ན་ཙོགས་ལ་ཡང་དུས་རྒྱུན་ན་ད་ཡང་ལས་ཁུངས་ཅི་དང་སྐྱོད་དེ་ཕྱག་ལས་མཛད་མཁན་ཡིན་ན་ཨེ་ནེ་ག་ང་དང་ཞག་དང་ཉོ་ན་མེད་ན་ཡང་ད་དེ་རིང་དམིགས་བསལ་གྱི་ཨེ་ནེ་དག་ས་ཀོ་དུས་ཚོད་དང་འདུག་ད་རུང་སྔ་ཏོག་སོང་པ་སང་ན་འོ་དེ་ནེ་ཡང་ཅིག་གོ་རང་ཉེ་འཁོར་ན་ཡོད་པའི་དགོན་པ་ངོ་མཇལ་ལ་སྐྱོད་དེ་མཆོད་མེ་རེ་ཁྱེར་ཏེ་འོ་ཕྱག་མཆོད་མེ་རེ་དེ་ནེ་ཕྱག་རེ་ཕུལ་ཨེ་ནེ་ཅིག་སྐོར་ར་ས་ག་མཛད་ཅེས་པོ་ལ་བརྩོན་ན་མཛད་ཟེར་ཏེ་ཞུ་ཆ་ཡིན། ཨེ་ནེ་དེ་ན་ངེ་ཞང་སྙེ་ན་སྙུང་ན་ལ་བཞུགས་མཁན་ཚང་མ་ལ་ནི་ཨེ་ནེ་ད་ངེ་ཞང་ངེ་ཅང་ཞུ་དགོས་ཤེས་མེད་ཀྱག། ངེ་ཞང་འགྲམ་ན་ཨེ་ནེ་ག་ད་ང་དང་དགེ་འདུན་པ་ནང་སྙེ་ན་སྙུང་ན་སལ་མཁན་ཨེ་ནེ་སློབ་སྟོན་བཀའ་སློབ་སལ་མཁན་ནི་ཨེ་ནེ་ང་དང་བླ་མ་དགེ་བའི་བཤེས་གཉེན་མང་པོ་བཞུགས་ཏེ་ཡོད་དེ་ནོག། ཨེ་ནེ་ཁོང་ཚང་མས་ཅི་རིགས་གསུང་ང་མཛད་ན་འོ་དེ་ཀུན་ལག་ལེན་ལ་ཁྱོང་ང་མཛད་ཟེར་ཏེ་ཞུ་ཆ་ཡིན། ཨེ་ནེ་དོན་དག་ལ་འོ་ད་ང་དང་ཚང་མ་སང་འོ་བཅོམ་ལྡན་འདས་ཀྱི་ཆོ་འཕྲུལ་ཨི་ཟུག་ཞིག་སྟན་ན་མཛད་དེ་ཡོད་ན་མཛད་པ་ཨི་ཟུག་ཞིག་སྐྱང་ང་མཛད་དེ་ཡོད་ན་འོ་ད་སངས་རྒྱས་སི་བསྟན་པ་དེ་ཚང་མ་ཁྱེར་ཏེ་ན་ཅི་ནོག་ཟེར་ན་བཅོམ་ལྡན་འདས་ཀྱིས་སངས་རྒྱས་སི་བསྟན་པ་དར་ཁྱབ་ཡོང་ཅེས། འཇིག་རྟེན་གྱི་ཁམས་རྣམས་སུ་ཡུན་རིང་དུ་གནས་ཤེས། འོ་ད་སངས་རྒྱས་སི་བསྟན་པ་དར་ཁྱབ་ཡོང་འཇིག་རྟེན་གྱི་ཁམས་ནི་ཡུན་རིང་དུ་གནས་ན་ཕན་ཐོགས་པོ་ཅི་ཡོད་ཀྱག་ཟེར་ན། འགྲོ་བ་སེམས་ཅན་ལ་བདེ་སྐྱིད་འབྱུང་ཅེས་པོ་ཁྱེར་ཏེ་ན་གནས་པོ་ཁྱེར་ཏེ་ན་ཅི་ནོག་ཟེར་ན་སངས་རྒྱས་སི་བསྟན་པ་ཡིན་པ་སང་ན་སངས་རྒྱས་སི་བསྟན་པ་འོ་ད་ང་དང་མི་རེ་ངོ་རེ་ངོ་ན་ཡང་སངས་རྒྱས་སི་བསྟན་པ་དར་ཆ་ལ་ངས་ཅི་ཅོ་ཉན་ཅེས་འདུག། འོ་ང་རང་དེ་ནེ་ག་བཟང་པོ་ཞིག་ཅོས་ཏེ་གཞན་ལ་ཕན་ཐོགས་ཉན་ཅེས་ཀ་ཟུག་ཞིག་ཅོ་ཉན་ཅེས་འདུག། འོ་སངས་རྒྱས་ཀྱི་བསྟན་པ་དེ་ནེ་འཕེལ་རྒྱས་ཡོང་ཅེས་ལ་འོ་ངའི་ངོ་ན་ལས་འགུལ་ཅི་ཞིག་བསམ་ཉན་ཅེས་འདུག། ངའི་ངོ་ན་བསམ་བློ་ཀ་ཟུག་ཞིག་བཏང་ཉན་ཅེས་འདུག། འོ་ཟུག་གི་བསམ་བློ་བཏང་སྟེ་འོ་རང་རང་གི་འཇོན་ཚོད་ནུས་ཚོད་བག་ཚོད་དང་མཐུན་པའི་ཨེ་ནེ་དཀར་པོ་དགེ་བའི་ལས་ལ་བརྩོན་ན་མཛད་ཟེར་ཏེ་ཞུ་ཆ་ཡིན། དེ་ནེ་ཚང་མ་ལ་ཐུགས་རྗེ་ཆེ།